ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܐܬ ܬܒܝܠܝܬ، ܩܕܡܬܘܟܘܢ ܒܪܝܟܐ. ܡܢܕܪܫ ܐܝܩܪܐ ܓܘܪܐ ܝܠܗ ܡܩܪܘܒܢ ܕܐܗܐ ܚܘܪܙܐ ܚܕܬܐ ܩܐ ܡܝܩܪܘܬܘܟܘܢ ܡܢ ܣܝܕܢܝ، ܐܘܣܬܪܠܝܐ. ܐܢܐ ܥܕܢܬ̈ܐ ܕܡܘܪܐ ܠܢ ܒܢܝ̈ ܐܘܡܬܝ ܘܥܕܢܬ̈ܐ ܕܐܝܬ ܗܘܐ ܠܢ ܢܝܣܢ، ܘܐܝܬ ܗܘܐ ܠܢ ܐܘܦ ܙܐ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ܘܒܚܝܠܐ ܕܡܪܝܐ ܐܢܐ ܟܠܗ ܡܘܪܝܬܘܢ ܒܠܒܐ ܚܕܝܐ، ܓܢܐ ܒܣܡܬܐ. ܒܢܝ̈ ܐܘܡܬܝ، ܐܚܪܢܐ ܒܫܪܚ ܡܢܕܪܫ ܒܚܘܪܙܢ ܩܕ ܝܢܐ ܕܠܐ ܝܢܐ ܐܣܝܪ̈ܐ ܒܫܢܬܐ ܚܕܬܐ ܘܠܐ ܒܥܐܕܐ. ܝܢܐ ܒܚܝܘܬܐ ܕܥܡܐ ܐܫܘܪܝܐ. ܒܢܝ̈ ܐܘܡܬܝ، ܐܢܫ̈ܐ ܟܐ ܚܫܒܝ ܝܠܗ impossible، ܝܥܢܝ لا ممكن، ܗܠ ܕܦܝܫܐ ܬܘܡܡܬܐ. ܗܝ goal ܦܝܫܐ ܡܚܝܬܐ. ܐܝܢܐ ܩܐ ܕܗܝ goal ܡܚܝܬܐ، ܐܗܐ ܓܘܫܬܐ ܕܝܢ ܒܢܝ̈ ܐܘܡܬܝ ܝܠܗ ܐܝܟ ܕܗܘ ܓܪܕܐ، ܐܝܟ ܕܗܘ ܟܢܓܠ ܕܪܬ ܠܗ ܕܘܩܐ ܕܢܘܢ̈ܐ، ܘܢܘܢ̈ܐ ܒܬ ܐܢܐ ܠܓܒܗ. ܫܡܥܡܘܢ ܒܢܝ̈ ܐܘܡܬܝ، ܡܢܕܪܫ ܥܝܪܩ، ܐܪܒܥܒܫܒܐ ܕܥܒܪ، ܩܡ ܥܐܕܐ ܕܩܝܡܬܐ، ܡܘܪܝܙܐ ܝܗܘܐ ܡܢ ܐܬܪܐ ܕܝܘܪܘܦ، ܗܠܒܬ ܐܗܐ ܐܬܪܐ ܕܝܘܪܘܦ، ܚܕ president، ܠܐ ܐܡܪܢ ܠܘܟܘܢ ܡܘܕܝ ܐܬܪܐ، ܡܘܪܝܙܐ ܝܗܘܐ ܩܕ ܥܝܪܩ ܗܘܝ ܠܢ ܚܕ ܓܡܥܬܐ ܒܐܘܪܚܐ ܕSkype، ܩܕ ܡܢ ܥܝܪܩ ܐܝܬ ܗܘܐ ܡܢ ܣܘܢܝ̈ܐ، ܝܗܘܐ ܡܢ ܥܢܒܪ ܚܕ ܫܝܚ، ܘܝܠܗ ܦܘܠܝܛܝܩܝܐ ܥܝܪܩܝܐ. ܐܘܦ ܙܐ ܚܕ ܗܕܡܐ ܕEuropean Parliament ܘܚܕ ܗܕܡܐ ܕEuropean Commission، ܐܘܦ ܗܘ حاضر. ܣܒܒ ܐܗܐ ܐܬܪܐ ܕܝܘܪܘܦ ܡܪܝܘܙܐ ܝܗܘܐ ܐܗܐ ܗܡܙܡܬܐ، ܕܗܘܚ ܡܘܝܕܐ ܠܗ ܗܡܙܘܡܐ. ܘܐܘܦ ܙܐ ܬܪܝ ܢܫ̈ܐ ܡܢ ܥܝܪܩ، ܚܕ ܡܢܝܗܝ ܝܗܘܐ ܓܘ ܕܗܝ ܓܡܥܬܐ ܓܘ ܦܪܓ، ܓܘ Czech Republic، ܩܡ ܕܐܢܐ ܩܕ ܝܘܢ ܡܘܕܟܪ ܠܘܟܘܢ، ܡܘܕܟܪ ܩܬܘܟܘܢ ܓܘ ܫܢܬܐ ܕܥܒܪ، ܩܕ ܗܝ ܓܡܥܬܐ ܫܩܠ ܗܘܐ ܠܗ ܫܘܦܐ ܓܘ ܦܪܓ. ܐܘܦ ܙܐ ܐܝܬ ܗܘܐ ܚܕ ܡܢ ܡܫܕܪ̈ܐ ܕܚܘܟܡܐ ܕܥܝܪܩ directly، ܝܥܢܝ appointed ܥܒܝܕܐ بمجلس الحكم، ܝܥܢܝ ܐܗܐ مجلس الحكم ܠܐ ܡܨܚ ܐܡܪܚ ܠܗ ܪܫ ܘܙܝܪ̈ܐ، ܝܥܢܝ مجلس ܕܪܫ ܘܙܝܪ̈ܐ، ܝܥܢܝ الكاظمي ܓܢܗ ܐܝܬ ܗܘܐ ܠܗ ܚܒܪܐ. ܕܐܢܐ ܩܡ ܐܝܐ ܫܩܠܐ ܫܘܦܐ ܐܡܪܝ ܐܝܗ ܠܐ ܝܠܗ ܡܠܝܢܬܐ، ܣܒܒ ܐܢܝ ܒܚܫܒܝܢܝ ܘܐܗܐ ܓܡܥܬܐ ܝܗܘܐ ܠAssyrian plight، ܠܗܩܘܬܐ ܕܥܡܐ ܓܢܒܪܐ، ܥܡܐ ܐܫܘܪܝܐ ܓܘ ܥܝܪܩ. ܐܗܐ brilliant ܐܬܘܪܝܐ. ܬܡܐ ܓܘ ܓܡܥܬܐ، ܐܢܐ ܩܬܝ ܟܬܝܒܢ ܒemail ܓܘܘܒܐ ܠܝ ܐܡܪܝ، ܕܐܟܝ ܝܠܗ ܦܪܫܝܬܘܢ ܚܕ ܐܬܪܐ ܐܚܪܢܐ ܡܫܠܡܢܐ ܕܥܒܪ، ܐܝܟ ܐܘܦ ܗܘ ܐܝܟ observer، ܝܥܢܝ شريك ܓܘ ܕܐܗܐ ܓܡܥܬܐ. ܘܐܢ ܗܘܐ ܫܒܒܐ ܕܥܝܪܩ ܒܘܫ ܨܦܝܝ، ܐܝܢܐ ܠܐ ܗܘܐ ܐܬܪܐ ܥܪܒܝܐ. ܐܢܐ ܐܡܪܝ ܩܬܝ ܬܘܪܟܝܐ. ܪܒܐ ܚܕܝ ܠܗܘܢ. ܡܢ ܩܡܘ ܠܐ ܐܚܢܢ ܐܝܬܠܢ ܠܐܟܐ ܓܪܒܚ ܡܢ ܬܘܪܟܝܐ. ܬܘܪܟܝܐ ܙܐ ܩܘܒܠ ܠܗ ܕسفير ܕܓܢܗ، سفير ܕܬܘܪܟܝܐ ܓܘ ܕܗܘ ܐܬܪܐ، ܐܬܪܐ ܕܡܪܝܘܙܐ ܝܠܗ ܓܡܥܬܐ، ܕܥܒܪ ܘܩܘܒܠܐ ܠܗ. ܘܐܢܝ سفير ܝܠܗ diplomat ܘܝܠܗ part of government Turkey, the Republic of Turkey، ܚܕܬܐ. ܝܥܢܝ ܚܕܒܪܢܘܬܐ ܕܐܪܕܘܓܢ. ܡܘ ܝܠܗ ܓܡܥܬܐ؟ ܝܠܗ ܠܩܨܬ ܕܐܬܘܪ̈ܝܐ. ܩܨܬ. ܚܕ debate، ܚܕ panel ܝܠܗ ܥܠ Skype. ܫܘܪܝܐ ܠܗܘܢ ܐܢܐ ܐܗܐ ܗܡܙܡܢ̈ܐ ܕܐܬܪܐ ܕܝܘܪܘܦܢܝܐ، ܐܡܝܪܗ ܐܢܐ Assyrians ܗܕܟܐ ܥܒܝܕܐ ܝܢܐ، ܦܪܝܫܐܝܬ ܓܘ Ottoman Empire ܙܐ ܡܕܪܘܠܐ ܐܝܬ ܗܘܐ ܠܗܘܢ، ܕܐܟܝ ܐܝܬ ܗܘܐ ܠܗܘܢ ܚܕ ܦܨܠܐ ܕܚܐܪܘܬܐ ܝܬܝܘܬܐ ܝܗܘܐ ܦܝܫܐ ܓܘ ܗܟܪܝ ܩܬܝ ܝܗܒܠܬܐ. ܐܝܢܐ ܐܢܐ ܟܠܗ ܝܢܐ ܓܘ ܐܪ̈ܥܬܐ ܬܫܥܝܬܢܝ̈ܐ ܕܐܣܝܪܝܐ. ܕܐܟܝ ܕܝܢܐ sources ܡܚܙܘܝܐ ܝܗܘܐ، ܐܘܦ ܐܢܝ ܕEuropean Parliament، European Commission ܐܘܦ ܡܘܕܝܐ ܠܗ ܓܢܗ ܗܡܙܡ ܠܗ ܠܕܐܗܐ ܡܢܕܝ، ܠAssyrian plight. ܐܝܬܢ ܦܘܫ ܐܕܝܐ ܓܘ ܕܐܢܐ ܥܕܢܬ̈ܐ ܡܘܪܕܢܐ، ܥܕܢܐ ܝܠܗ ܐܚܪܢܐ ܕܘܢܝܐ ܒܘܫ ܩܪܒܘܢܐ ܝܠܗ ܠܥܘܕܠܐ، ܐܗܐ case ܕAssyrian ܒܫܠܡܐ ܦܝܫܐ ܫܪܝܬܐ. Assyrian ܙܐ ܗܘܝ ܠܗܘܢ ܚܕ minimum ܚܕ region ܓܘ ܥܝܪܩ، ܓܘ ܐܪ̈ܥܬܐ ܬܫܥܝܬܢܝ̈ܐ ܕܐܝܬ ܠܗܘܢ ܐܢܝ ancestral homeland. ܘܬܘܪܟܝܐ ܙܐ، سفير ܐܡܝܪܗ، ܪܒܐ ܒܚܕܝܐ ܝܘܢ ܩܕ ܫܝܕܝܬܘܢ ܬܘܪܟܝܐ، ܐܚܢܢ ܥܒܪܚ ܓܘ ܕܐܗܐ ܩܨܬ. ܬܘܪܟܝܐ ܚܕܬܐ ܝܘܚ ܐܚܢܢ. ܘܐܢܐ ܐܢ ܗܘܐ ܠܗ ܦܪܣܬ، ܒܗܡܙܡܢ ܘܟܠܝܬܐ ܕܝܢ ܡܚܙܢܗ ܓܘ ܕܥܬܝܕ، ܝܥܢܝ ܐܙܠܝ ܐܢܐ debates ܒܘܫ ܙܘܕܐ. ܐܡܝܪܗܘܢ ܐܝܐ ܓܡܥܬܐ ܒܩܪܝܘܟ ܡܢ ܣܒܒ ܐܢܝ ܡܝܩܪ̈ܐ ܕܝܢܐ ܘܡܝܩܪ̈ܝܬܐ ܡܢ ܥܝܪܩ ܒܛܠܒܐ ܝܢܐ ܡܢ ܐܠܝܣ ܝܠܕܐ ܬܠܬܐ ܓܗ̈ܐ ܗܠ ܐܕܝܐ ܨܠܐ ܠܒܓܕܕ. ܓܡܥܝܬܐ ܗܘܝ ܓܘ ܒܓܕܕ. ܐܚܢܢ ܠܐ ܝܘܚ ܣܙܓܘܪܐ، ܗܘ ܙܐ ܠܐ ܝܠܗ ܣܙܓܘܪܐ ܐܕܝܐ ܨܠܝܬܐ ܠܒܓܕܕ ܠܝܬ ܠܗ ܚܕ ܡܥܢܝܐ. ܐܚܢܢ ܐܝܟ European Union، part European Union، ܒܥܝܚ ܚܕ ܡܢܕܝ ܩܕܡܬܐ ܕܪܫܚ ܠܗ ܠܐܟܐ ܓܘ Europe. ܐܚܢܢ ܒܝܕܥܝܐ ܝܘܚ ܬܢܙܡܝܢܘܬܐ ܐܚܬܘܟܘܢ ܥܝܪܩ، ܝܥܢܝ ܠܝܬ ܠܘܟܘܢ ܚܕ ܢܝܫܐ، ܥܝܪܩ ܠܝܬ ܠܗ ܚܕ ܢܝܫܐ ܚܪܒܐ ܩܕ ܩܐ ܛܘܦܣܐ ܝܠܕܐ ܓܪܫܐ ܠܗ ܬܡܐ ܐܠܝܣ، ܘܚܪܬܐ، ܝܥܢܝ، ܩܛܠܝ ܠܗ ܚܕ ܡܢܕܝ ܘܕܝ ܐܚܢܢ ܠܝܬ ܠܢ ܫܟ ܡܢܕܝ ܠܐ ܗܘܐ. ܐܝܢܐ ܡܢܕܪܫ ܒܘܫ ܨܦܝܝ ܝܠܗ ܐܢܐ debate ܫܪܚ ܠܗܘܢ ܗܕܟܐ ܗܠ ܕܐܬܝ ܦܘܠܝܛܝܩܝ̈ܐ ܒܘܫ ܚܝܠܢ̈ܐ ܕܐܬܪ̈ܘܬܐ، ܕܙܘܕܐ ܡܥܒܪܚ ܠܗܘܢ Europe ܡܢ ܥܝܪܩ ܘܡܢ ܫܒܒܘܬܐ، ܗܡܙܡܚ ܠܕܐܗܐ Assyrian plight. ܐܡܝܪܗ ܩܐ ܕܗܘ ܕܥܝܪܩ ܘܩܐ ܕܗܝ ܡܝܩܪܬܐ ܕܥܝܪܩ ܗܘܡܙܡ ܠܗ، ܪܒܐ ܫܦܝܪܐ ܗܘܡܙܡ ܠܗ، ܫܝܥܝܬܐ ܝܗܘܐ. ܗܘ ܫܝܚ ܥܪܒܝܐ ܡܢ ܐܢܒܪ ܕܥܝܪܩ ܝܗܘܐ، ܐܝܢܐ ܓܘ ܒܓܕܕ ܝܗܘܐ، ܗܘ ܙܐ ܗܘܡܙܡ ܠܗ ܪܒܐ ܨܦܝܝ. ܘܐܢܐ ܟܠܗ ܐܡܪܐ ܝܗܘܐ ܡܘ ܝܠܗ ܬܚܡܢܬܘܟ ܝܠܕܐ؟ ܐܡܪܢ ܨܦܝܝ ܝܠܗ، ܗܡܙܡܬܐ ܨܦܝܝ ܝܠܗ. ܡܘ، ܐܢܐ ܒܕܪܝܢ ܗܘܐ ܠܗ ܟܢܓܠܝ ܢܝܚܐ ܢܝܚܐ ܩܕ ܐܢܐ ܕܓܪܫܢ ܠܗܘܢ ܐܢܝ. ܡܝܕܢ ܦܬܚܢ ܗܘܐ ܩܕ ܐܢܝ ܗܡܙܡܝ، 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 ܚܪܬܐ ܡܩܪܡܝ ܓܘ ܕܐܗܐ ܗܡܙܡܬܐ، ܓܘ ܕܐܗܐ ܓܡܥܬܐ. ܘܬܘܪܟܝܐ ܘܓܒ ܠܗ ܒܘܫ ܗܘܐ ܠܗ alert، ܝܥܢܝ ܗܫܝܪ. ܡܘ ܝܠܗ ܩܨܬ؟ ܒܘܩܪܗ European Commission ܡܢ ܕܐܢܝ ܕܥܝܪܩ، ܐܡܝܪܗ ܐܬܘܪ̈ܝܐ ܛܠܝܒܐ ܝܗܘܐ، ܩܪܒܬܝ ܗܘܐ ܠܗ ܩܕܡܝܐ ܒܬܪ ܦܪܩ ܠܗ ܛܠܒ ܠܗܘܢ. ܘܩܡ ܕܐܢܝ ܕܐܝܢ ܩܡ ܕܥܒܪܝ ܗܘܘ ܓܘ ܦܠܫܐ ܩܕܡܝܐ ܡܢ allies، ܦܝܫܐ ܗܘܝ ܗܘܘ guarantees، ܘܐܝܬ ܠܢ ܙܒܛܝܬ̈ܐ ܠܕܐܗܐ ܡܢܕܝ. Verbal ܐܦܢ ܗܘܝ، ܐܝܢܐ ܠܝܬ ܠܗ ܬܦܘܬ. ܐܡܝܪܗܘܢ yes. ܐܡܝܪܗ ܩܡܘ ܥܕܢܬܐ ܕܥܝܪܩ ܒܪܐ ܠܗ، ܥܝܪܩ ܠܐ ܥܒܕ ܠܗ consider ܐܗܐ Assyrian demand، ܐܗܐ ܛܠܒܬܐ ܐܬܘܪܝܬܐ ܠܐ ܓܘ ܫܩܠܐ ܠܗ. ܫܘܠܛܢܐ ܡܠܟܝܐ ܕܗܫܡܝܐ ܕܦܝܨܠ. ܐܗܐ ܫܝܚ ܥܪܒܝܐ، ܦܘܠܝܛܝܩܝܐ ܝܠܗ، ܐܡܝܪܗ ܗܝ ܥܕܢܬܐ، ܐܡܝܪܗ، ܚܘܟܡܐ ܕmandate، ܝܥܢܝ Britain ܚܟܘܡܐ ܝܗܘܐ، ܚܘܟܡܐ ܕانتداب. ܝܥܢܝ ܕܪܐ ܠܗ ܠܘܡܐ ܠBritain ܒܚܦܨ ܠܗ. ܐܝܢܐ ܐܗܐ ܕEurope ܐܡܝܪܗ ܐܝܢܐ ܐܚܬܘܟܘܢ ܐܝܬ ܗܘܐ ܚܘܟܡܐ. Already ܐܝܬ ܗܘܐ ܠܗ ܚܘܟܡܐ، ܐܝܬ ܗܘܐ ܠܗ ܡܠܟܐ ܩܐ ܥܝܪܩ. ܐܦܢ ܝܗܘܐ Britain ܘܟܡܐ ܫܢ̈ܐ ܦܝܫܐ ܗܘܐ ܬܡܐ ܩܕ ܗܝܪܐ ܠܘܟܘܢ، ܐܝܢܐ ܚܘܟܡܐ ܝܠܗ ܒܐܝܕܘܟܘܢ. ܥܒܕ ܠܘܟܘܢ parliament. ܚܪܬܐ ܐܡܝܪܗ ܥܝܪܩ approve ܠܐ ܥܒܕ ܠܗ ܐܗܐ ܡܢܕܝ. ܐܢ ܗܘܐ ܥܒܕ approve، ܠܐ ܝܗܘܐ ܣܢܝܩܬܐ ܩܕ ܐܢܐ ܐܬܘܪ̈ܝܐ ܒܪܚܛܐ ܓܘ League of Nations ܒܬܪ ܕܐܗܐ ܡܢܕܝ. ܚܪܬܐ ܐܝܬ ܥܪܒܝܬܐ ܐܚܪܬܐ ܐܡܝܪܗ، ܐܢܐ ܣܙܓܘܪܐ ܝܘܢ ܠܕܐܗܐ ܡܢܕܝ، ܥܕܢܐ ܕܚܘܟܡܐ ܗܫܡܝܐ ܠܐ ܝܗܘܐ ܡܣܘܡܐ ܪܒܐ ܒܠܐ ܥܠ الآشوريين. ܕܒܝܩܐ ܝܗܘܐ ܒܠܒܗ ܚܕ ܣܢܝܬܐ ܘܫܩܠܬܐ ܬܘܠܐ، revenge. ܩܐ ܗܕܟ ܚܪܬܐ ܕܪܐ ܕEuropean Commission ܐܡܝܪܗ، ܐܝ ܘܩܬ ܣܡܝܠܐ ܦܝܫܠܗ ܦܪܡܬܐ، ܘܐܚܬܘܟܘܢ ܥܪ̈ܒܝܐ ܣܦܚ ܠܘܟܘܢ ܘܥܣܟܪ ܕܥܝܪܩ ܚܕܬܐ ܫܢܬ 1932 ܒܬܪ ܥܝܪܩ ܫܩܠ independence، ܫܢܬ 1921، ܩܕ ܐܝܢܐ ܡܘܨܠ ܠܐ ܦܝܫܬܐ ܕܗܘ ܓܘܗ ܓܘ ܥܝܪܩ، ܓܢܪܠܐ ܗܕܟ ܡܘܪܝܙܐ ܝܗܘܐ ܩܕ ܥܝܪܩ ܒܪܐ ܠܗ 1921، ܐܝܢܐ ܗܠ 1925 ܢܝܢܘܐ ܠܐ ܦܝܫܠܗ ܝܗܒܠܬܐ ܩܐ فيصل. ܐܬܘܪ̈ܝܐ ܗܠܐ ܒܕܪܫܐ ܝܗܘܘ ܠܕܐܝܐ، ܗܘ ܣܗܡܐ ܕܝܗܘܐ ܒܐܝܕ ܕܐܢܝ ܓܢܪܠܐ ܐܢܓܠܣܢܝܐ، ܘܦܘܠܛ ܠܗܘܢ ܩܐ ܥܣܟܪ ܕܬܘܪܟܝܐ ܡܢ ܢܝܢܘܐ، ܡܢ ܡܘܨܠ. ܬܘܪܟܝܐ ܥܒܪܗ، ܛܠܒ ܠܗ ܚܛܐ ܕܒܪܘܟܣܠ، ܗܟܪܝ ܒܠܝܠܐ. ܬܘܪܟܝܐ ܚܕܬܐ ܫܘܬܐܣ ܠܗ. ܒܫܡܥܐ ܝܠܗ ܐܗܐ سفير ܕܬܘܪܟܝܐ ܩܨܬ. ܐܡܪ ܠܗ ܗܘ ܕEuropean Commission dossier ܐܬܝ ܠܗ، ܐܚܢܢ ܫܩܝܠܘܟ ܡܢ United Nations ܘܐܗܐ ܡܝܩܪܐ ܝܠܕܐ ܝܗܒܠܗ ܩܐ ܕܐܗܐ president ܕܐܗܐ ܐܬܪܐ ܕܝܠܗ ܐܗܐ ܓܡܥܬܐ ܥܒܕܘ. ܕܘܠܗ ܟܠܗ ܠܐܟܐ documents ܠܐܟܐ ܐܚܢܢ ܥܒܝܪܚ ܓܘܗ. ܐܝܬ ܗܘܐ ܛܠܒܬܐ really serious. ܘAssyrians deserve، ܐܝܢܐ ܐܝܟ allies ܕܝܢ، ܐܝܬ ܠܗܘܢ ܗܩܘܝܬܐ ܕܗܘܝ ܫܩܝܠܐ ܥܕܢܐ ܬܘܦܐ ܚܕ ܣܗܡܐ ܡܢܗ ܓܘ ܐܪ̈ܥܬܐ ܬܫܥܝܬܢܝ̈ܐ ܕܝܗ، ܘܠܝܬ ܗܘܐ ܚܙܝܢܐ ܠܘܟܘܢ ܥܪ̈ܒܝܐ. ܐܘܦ ܐܝ ܦܝܫܠܗ ܝܗܒܠܬܐ ܩܐ فيصل. ܘܚܪܬܐ فيصل ܠܐ ܓܘܫܩ ܠܗ ܐܠܗ. ܫܢܬܐ 33 ܗܘܐ ܠܗ permanent ܐܠܗ. ܘܚܪܬܐ ܐܡܝܪܗ ܘܥܪܒܝܐ ܐܡܪ ܠܗ، well، ܐܚܢܢ، ܗܝ ܥܕܢܬܐ ܐܚܪܢܐ، ܗܝ ܥܕܢܬܐ ܝܗܘܐ. ܐܡܝܪܗ ܗܐ، ܐܝܢܐ ܐܗܐ ܝܗܘܐ ܩܛܠܐ، ܝܠܗ ܚܦܨܠܗ genocide. ܬܡܐ ܥܒܪܘܟܘܢ ܩܛܠܘܟܘܢ ܓܘ ܣܡܝܠܐ ܟܡܐ ܐܠܦ̈ܐ. ܐܝܢܐ ܠܐ ܩܛܠܘܟܘܢ ܩܐ ܚܕ، ܫܒܝܩ ܠܘܟܘܢ ܐܚܟܝ ܚܕ 50 ܐܢܫ̈ܐ. ܒܟܬܬ̈ܐ ܚܝ̈ܐ ܘܝܠ̈ܐ ܙܥܘܪ̈ܐ. ܩܡܘ ܠܐ ܟܠܗ ܦܢܝ ܩܛܝܠܐ ܠܘܟܘܢ؟ ܝܕܥܬ European Commission ܡܘ ܐܡܝܪܗ ܩܐ ܕܐܢܐ، ܩܐ ܕܐܘܐ ܫܝܚܬܐ؟ ܐܡܝܪܗ ܩܕ ܐܡܪܝܬܘܢ ܐܝܐ ܠܐ ܝܗܘܐ genocide. ܣܒܒ genocide ܡܥܢܝܐ ܝܠܗ ܓܪܓ ܟܠܗ ܩܛܠܝܬܘܢ ܠܗܘܢ. ܐܝܢܐ ܐܗܐ ܚܪܬܐ ܐܡܝܪܗܘܢ ܐܕܝܐ ܘܬܘܪܟܝܐ، ܐܢܐ ܐܡܝܪܝ، ܐܡܝܪܗܘܢ ܩܕ ܐܢܐ ܗܡܙܡܢ ܘܬܘܪܟܝܐ ܐܡܝܪܝ، ܡܝܩܪܐ سفير، His Excellency Ambassador ܬܘܪܟܝܐ، ܦܩܕ ܩܡܬܐ، ܗܠ ܐܕܝܐ ܐܝ ܗܡܙܡܝܬ̈ܐ ܗܘܝܐ ܝܢܐ، ܗܡܙܡܬܗ ܗܡܙܡ ܠܗ ܐܢ ܡܚܘܒܐ ܝܠܗ. ܐܡܝܪܗ ܪܒܐ ܚܕܘܬܐ ܘܗܡܙܡ ܠܗ ܦܐ ܘܐܡܝܪܗ ܐܚܢܢ Ottoman Empire ܕܢ ܦܠܒܐ ܝܠܗ، ܥܝܪܩ ܚܕܬܐ ܫܘܬܐܣܬܐ ܝܠܗ ܘܕܘܙ ܝܠܗ ܩܐ ܐܬܘܪ̈ܝܐ ܠܐ ܝܗܒܠ ܕܘܟܐ، ܐܝܐ ܕܘܙ ܝܠܗ، ܐܚܢܢ we agree. ܝܥܢܝ ܣܙܓܘܪܐ ܝܠܗ. ܐܝܢܐ ܥܠܬܗ ܠܐ ܝܘܚ ܒܝܕܥܝܐ. ܣܒܒ ܬܘܪܟܝܐ ܠܐ ܝܠܗ ܗܘܝܬܐ ܩܕ ܐܬܘܪ̈ܝܐ ܠܐ ܫܩܠܝ ܗܩܘܬܐ ܓܘ ܥܝܪܩ. ܠܐ ܝܠܗ ܗܘܝܬܐ ܗܝ ܕܐܚܢܢ ܗܟܪܝ ܚܘܡܝܐ ܠܢ ܓܘ ܬܘܪܟܝܐ ܐܝܢܐ، ܘܐܬܘܪ̈ܝܐ ܦܠܝܛ ܗܘܐ ܠܗܘܢ ܡܢ ܗܟܪܝ، ܦܝܫ ܠܗܘܢ ܦܘܠܛܐ، ܐܝܢܐ ܠܝܬ ܗܘܐ ܠܢ ܓܢܝܐ. ܓܘ ܡܘܩܘ ܡܠܐ ܓܘ ܥܝܪܩ ܝܗܘܐ ܒܪܝܕܐ ܐܢܓܠܣܢܝ̈ܐ ܘܦܪܢܣܝ̈ܐ ܘܗܢܕܘܟܢ̈ܐ. ܚܪܬܐ ܓܗ ܐܬܐ ܠܗ ܐܡܝܪܗ ܐܠܝܣ ܐܕܝܐ ܡܘ ܐܡܪܬ ܠܕܐܗܐ ܡܢܕܝ؟ ܐܢܐ ܐܡܝܪܝ ܕܘܙܘܬܐ ܗܘܝ ܒܣܝܡܐ ܩܕ ܐܗܐ debate ܦܝܫܐ ܝܠܗ ܡܘܪܝܙܐ، ܐܝܢܐ ܐܗܐ ܫܝܚ ܝܢ ܦܘܠܝܛܝܩܝܐ ܥܝܪܩ، ܐܢ ܗܩܘܬܢ ܠܐ ܦܝܫ ܝܗܒܐ ܠܗܘܢ، ܛܠܒܬܐ ܕܒܛܠܒܐ ܗܘܐ ܐܬܘܪ̈ܝܐ، ܠܐ ܝܗܒܐ ܠܗܘܢ ܓܘ ܚܕ ܕܗܘܟ ܢܦܠܐ ܒܐܝܕܢ ܘܚܕ ܣܗܡܐ ܢܝܢܘܐ، ܓܘ ܚܕ ܥܝܪܩ ܡܚܝܕܐ، ܩܡܘ ܚܪܬܐ ܣܡܝܠܐ ܦܪܝܡܐ ܠܗܘܢ؟ ܡܘ ܝܠܗ ܣܒܒܗ؟ ܬܪܝ، ܐܡܪܐ ܝܬܘܢ ܐܚܬܘܟܘܢ ܒܘܫ ܙܘܕܐ، ܐܡܪܢ ܐܚܢܢ ܒܬܪ 2003 ܐܬܐ ܠܢ ܚܘܟܡܐ. ܓܘ ܩܕܡܬܐ ܐܢ ܫܘܠܛܢܐ ܕܝܠܗ ܡܢ ܥܕܢܐ ܕفيصل 1921 ܘܗܠ ܥܕܢܐ ܕܢܦܠܬܐ ܕصدام، ܐܚܢܢ ܠܝܬ ܗܘܐ ܠܢ ܐܝܕܐ. ܐܕܝܐ ܐܝܬܠܢ ܫܘܠܛܢܐ ܚܕܬܐ، ܝܘܚ ܕܝܡܘܩܪܛܝܐ، ܝܘܚ ܦܕܪܠܝܐ. ܐܡܝܪܝ ܐܗܐ ܡܢܕܝ ܙܐ ܣܙܓܘܪܘܢ، ܐܝ ܗܡܙܡܬܐ ܕܘܙ ܝܠܗ. ܐܢܐ ܦܘܠܝܛܝܩܝܐ ܕܐܕܝܐ ܝܢܐ. ܡܢ ܪܒܐ ܨܦܝܝ. ܐܚܬܘܟܘܢ ܠܐ ܒܝܕܥܝܐ ܝܬܘܢ، ܩܪܒܐ ܝܬܝܒܐ ܝܠܗ ܩܕܡܝܐ ܐܬܘܪ̈ܝܐ ܒܬܪ ܦܪܩܬܐ ܕܦܠܫܐ ܛܠܒ ܠܗܘܢ. ܡܢ ܕܘܙ، ܩܡܘ ܠܐ ܝܗܒܠܘܟܘܢ ܐܢ ܐܪܥܬܐ ܡܢܕܪܫ ܩܐ ܐܬܘܪ̈ܝܐ؟ ܩܡܘ ܣܒܒ ܝܗܒܠܘܟܘܢ ܩܘܪܕܝܐ؟ ܐܢ ܝܬ ܗܘܐ ܐܚܬܘܢ ܥܪܒܝܐ، intention ܕܝܘܟܘܢ ܝܗܘܐ ܕܚܡܝܬܘܢ ܗܘܐ ܠܗ ܩܐ ܥܪܒܝܐ ܕܓܢܘܟܘܢ، ܩܡܘ ܝܗܒܠܘܟܘܢ ܩܐ ܩܘܪܕܝܐ؟ ܝܥܢܝ ܡܢ ܩܘܪܕܝܐ ܒܘܫ ܨܦܝܝ ܝܠܗ ܡܢ Assyrian ܐܡܪܝ؟ ܐܗܐ ܝܠܗ قصة subject equality، مساواة. ܠܐܟܐ ܦܝܫܐ ܝܠܗ ܫܡܝܛܬܐ، ܫܘܝܘܬܐ ܦܝܫܐ ܝܠܗ ܫܡܝܛܬܐ. ܐܝ ܚܕ. ܠܐܟܐ ܐܚܬܘܟܘܢ ܡܪܓܢܝܐ ܝܬܘܢ. ܫܘܠܛܢܐ ܕفيصل، ܐܢ ܠܐ ܝܗܘܐ ܡܪܓܢܝܐ ܡܪܬܘܢ، ܘܝܥܢܝ ܥܒܝܕܐ ܝܠܗ genocide ܫܘܠܐ، ܐܝܢܐ ܐܚܬܘܟܘܢ ܐܕܝܐ ܙܐ ܡܘ ܥܒܕ ܠܘܟܘܢ؟ ܗܘ ܡܢܕܝ ܕܠܐ ܝܗܘܐ ܒܐܝܕܐ ܕܩܘܪܕܝܐ ܙܐ ܝܗܒܠܘܟܘܢ ܩܐ ܩܘܪܕܝܐ. ܚܪܬܐ، ܟܡܐ ܝܠܗ ܩܢܝܬܐ ܕܢܘܛܐ ܡܢ 2003 ܘܗܠ ܐܕܝܐ ܗܘܝܐ؟ ܐܚܟܝ ܡܢ نفط. ܐܠܐ ܡܢ ܡܙܪܘܥܬܐ ܘܡܢ resources ܐܚܪ̈ܢܐ ܕܓܘ ܥܝܪܩ ܐܝܬܢ. ܐܡܪ، ܡܨܚ ܐܡܪܚ ܡܢ نفط ܒܐܬܝܐ ܝܗܘܐ ܙܘܕܐ ܠ100 ܒܠܝܘܢ̈ܐ ܓܘ ܫܢܬܐ. Average. ܕܘܙ ܐܡܪܝ ܩܬܝ ܨܦܝܝ ܝܠܗ. ܟܡܐ ܗܘܐ ܡܢܝܢܐ ܕܐܬܘܪ̈ܝܐ ܥܕܢܬܐ ܕܠܐ ܝܗܘܐ ܥܪܝܩܐ ܗܠܐ؟ ܐܦܢ ܗܘܝ ܥܪܝܩܐ، ܐܝܢܐ ܡܢܕܪܫ ܦܝܫܬܘܢ ܡܘܪܩܝܬܘܢ. ܒܬܪ 2003. ܐܡܪܝ ܚܕ ܡܠܝܘܢ ܦܠܓܐ ܡܪܢܐ. ܐܡܪܝ ܟܡܐ ܗܘܐ census ܕܥܝܪܩ ܡܚܙܘܝܐ ܥܝܪܩܝܐ ܝܬܘܢ ܗܘܐ؟ 32 ܡܠܝܘܢ̈ܐ. ܪܒܐ ܨܦܝܝ. ܝܥܢܝ 100 ܒܠܝܘܢ̈ܐ، ܚܫܒܚ ܐܡܪܝ ܐܢܐ ܠܐ ܚܕ ܡܠܝܘܢ ܦܠܓܐ، ܡܒܨܪܢ ܠܗܘܢ ܕܐܢ ܚܕ ܡܠܝܘܢ ܝܗܘܐ ܐܬܘܪ̈ܝܐ. ܐܢܐ ܦܠܓܐ، ܝܥܢܝ 25 ܓܘ 100 ܙܐ ܦܪܡܝܢ. ܘܗܕܟ ܚܕ ܡܠܝܘܢ ܗܘܝ ܗܝ ܥܕܢܐ، 2003. 100 ܒܠܝܘܢ ܕܘܠܪ̈ܐ ܦܠܡܘ ܠܗܘܢ ܠ32. ܟܡܐ ܗܘܐ ܣܗܡܐ ܕܐܬܘܪ̈ܝܐ؟ ܠܐ ܗܘܐ 2، 3 ܒܠܝܘܢ̈ܐ؟ Yes. ܐܝܓܗ ܐܢ ܝܠܗ ܚܕ ܡܠܝܘܢ ܦܠܓܐ ܥܕܢܬܐ ܝܗܘܐ ܐܬܘܪ̈ܝܐ، ܠܐ ܝܗܘܐ ܗܩܘܬܐ ܩܘܪܒܐ ܕ4 ܡܠܝܘܢ̈ܐ؟ 4 ܒܠܝܘܢ̈ܐ ܡܚܠܝܬܐ ܓܘ ܫܢܬܐ ܕܐܙܠܝ ܗܘܐ ܩܐ ܐܬܘܪ̈ܝܐ. ܐܦܢ ܐܢ ܐܚܪ̈ܢܐ ܒܩܪܝܐ ܓܢܝ ܟܠܕܝ̈ܐ، ܣܘܪ̈ܝܢܝܐ، ܟܠ Assyrian ܝܢܐ ܐܡܪܝ. ܘܝܕܥܝܬܘܢ ܐܗܐ ܡܢܕܝ ܩܐ ܐܬܘܪ̈ܝܐ، ܐܕܝܐ ܒܘܩܪܝ ܝܠܗ ܡܢ ܬܪܘܝܟܘܢ، ܝܥܢܝ ܡܢ ܝܠ̈ܐ ܕܒܓܕܕ ܘܕܒܓܕܕ، ܐܘܢ ܠܐ ܗܘܡܙܡ ܠܗ، ܐܝܢܐ ܡܫܡܘܥܐ ܝܠܗ. ܐܘ ܕܝܠܗ ܡܢ ܓܒܐ ܕܟܐܛܡܝ. ܐܡܪܝ ܐܢܐ ܝܕܥܢ ܠܘܟ، ܐܢܐ ܚܙܢ ܠܘܟ ܠميديا ܙܐ. ܗܕܟܐ، ܝܥܢܝ ܚܕ ܣܡܦܬܝܐ ܡܘܚܙܐ ܠܗ ܗܕܟܐ ܓܘ ܒܢ ܥܝܢܘ، ܗܕܟܐ ܫܫ ܠܗ ܪܫܗ. ܐܡܪܝ ܐܢܐ ܚܪܬܐ ܒܥܝ ܛܠܒܢ ܡܢܘܟ ܐܢܬ ܗܡܙܡܬ، ܠܐ ܐܢܐ ܦܘܠܝܛܝܩܝܐ ܕܝܢܐ ܓܘ ܦܪܠܡܢ، ܝܐ ܐܣܝܪ̈ܐ ܦܪܠܡܢ. ܐܢܝ ܕEuropean Union ܘcommission ܘܐܚܪܢܐ ܘܬܘܪܟܝܐ ܡܫܡܘܥܐ ܝܠܗ ܒܗܘ ܐܚܪܢܐ، ܐܝܢܐ ܘܢܬܝܬ̈ܐ ܡܘܕܝܢܐ ܝܢܐ ܬܪܝ ܢܬܝܬ̈ܐ ܐܚܪܢܐ. ܐܡܪܝ ܚܙܝ، ܐܠܗܐ ܝܗܒܠ ܩܡܘܕܝ. ܐܕܝܐ ܓܘܘܒ ܠܝ ܐܢܬ. ܐܡܪܗ ܩܐܠܝ ܒܫܡܥܐ ܝܬܘܢ، ܗܕܪܝ ܠܫܠܡܐ، ܐܡܪܗ ܡܢ ܣܒܒ ܐܚܢܢ ܥܝܪܩ ܝܠܗ ܓܫܘܩܐ ܠܟܠܗ 32 ܡܠܝܘܢ̈ܐ، ܘܐܗܐ ܝܠܗ راعي، ܘܐܝܬܠܢ وزارة المالية ܝܗܒܐ ܠܗ budget، ܚܕ ܐܢܫܐ ܕܝܠܗ ܦܘܠܚܢܐ ܩܒܠ ܙܘܙ̈ܐ، ܚܕ ܐܢܫܐ ܕܠܝܬ ܠܗ أمانة الاجتماعية، ܝܥܢܝ social security، ܒܝܗܒܐ ܠܗ ܚܕ ܡܢܕܝ، ܝܠܗ ܩܐ ܟܠ ܐܬܪܐ. ܐܡܪܝ ܐܗܐ ܪܒܐ ܨܦܝܝ ܝܠܗ. ܒܣ ܡܓܢܘܟ ܕܘܙ. ܐܡܪܝ ܕܡܪܝ ܩܡܘ ܝܗܒܠܘܟܘܢ ܩܐ ܩܘܪܕܝܐ 17 ܒܠܝܘܢ̈ܐ ܕܘܠܪ̈ܐ ܓܘ ܫܢܬܐ؟ ܥܝܢܐ ܕܩܘܪܕܝܐ ܒܡܢܕܪܫ ܒܘܫ ܨܦܝܝ ܡܢ ܥܝܢܐ ܕܝܢ. ܘܬܘܪܟܝܐ ܚܕ ܒܣܡܐ ܠܦܬܗ، ܝܥܢܝ ܚܪܬܐ ܘܬܘܪܟܝܐ ܒܬ ܥܒܪ ܓܘ ܚܕ قصة، ܝܥܢܝ ܝܠܕܐ ܩܪܡ ܠܗ ܠܐܟܐ. ܡܚܝ ܠܗ ܚܕ goal. ܐܘܦ ܐܢܐ ܕEuropean Parliament ܡܨܝܘܬܐ ܝܢܐ ܒܟܬܒܐ ܚܕ note. ܐܡܪܝ ܝܥܢܝ ܐܚܢܢ ܣܒܒ ܕܝܘܚ ܡܫܝܚܝ̈ܐ، ܟܠ ܐܝܐ ܡܫܝܚܝܘܬܢ ܐܚܬܘܟܘܢ ܥܒܝܕܐ ܠܘܟܘܢ ܩܕ ܠܐ ܝܗܒܠܘܟܘܢ. ܐܝܬ ܗܘܐ ܠܢ مرجعيات، ܐܝܬ ܗܘܐ ܠܢ ܥܕܬ̈ܐ، ܦܠܝܬ ܗܘܐ ܠܗ ܙܘܙ̈ܐ ܐܠܗ ܒܝܬܘܢ ܩܕ ܐܢܝ ܒܬܓܒܪܝ ܗܘܐ ܠܗ. ܐܚܬܘܢ ܩܐ ܩܘܪܕܝܐ ܫܒܘܩ ܡܢ ܕܐܗܐ، ܝܗܒܠܘܟܘܢ region، ܐܩܠܝܡܐ، ܩܕ ܝܢ ܠܐ ܝܗܒܠܘܟܘܢ. ܥܒܕ ܠܘܟܘܢ ܐܗܐ ܫܘܠܐ ܝܢ ܠܐ؟ ܗܐ. ܩܡܘ ܩܕ ܐܢܝ ܒܪܝܟܐ ܝܠܗ، ܩܕ ܝܢ ܚܪܡܐ ܝܠܗ؟ ܢܚܘ ܬܘܪܟܝܐ، ܒܘܫ ܗܕܟܐ ܫܘܠܐ ܡܒܣܘܡܐ. ܐܡܪܝ ܐܗܐ ܐܠܝܣ ܝܠܕܐ ܠܐ ܝܠܗ ܚܕ ܐܢܫܐ ܠܐ ܝܕܥ ܡܐ ܗܡܙܡ، ܝܥܢܝ ܫܘܪܐ ܠܗܘܢ ܢܬܝܬ̈ܐ، ܚܪܬܐ ܐܡܪܝ، okay. ܡܘ ܝܠܗ ܐܝܐ قصة؟ Article 140 ܓܘ constitution ܕعراق. ܐܬ ܥܪܒܝܐ ܡܚܒܬ ܠܗ ܢܝܢܘܐ؟ ܐܡܪܝ ܫܘ ܫܠܝܬ. ܩܘܪܕܝܐ ܒܥܝ ܫܩܠ ܒܢܝܢܘܐ. ܕܘܢܐ ܓܘ article 140 ܡܥܒܘܪܐ ܕܐܢܝ ܝܠܗ ܕܘܪܫܐ ܒܝܠܘܟܘܢ ܒܝܠܗ. ܐܗܐ dispute ܝܠܗ ܒܝܠܘܟܘܢ، ܕܐܟܝ ܗܘܝܐ ܐܗܐ dispute ܒܝܠܘܟܘܢ؟ ܕܐܟܝ ܕܩܘܒܠܘ ܐܗܐ ܡܢܕܝ؟ ܠܐܟܐ ܥܪܒܝܐ ܚܕܪ ܠܓܒܝ. ܝܕܥ ܠܗ ܩܕ ܐܢܐ ܠܦܝܕܐ ܕܗܘ ܗܡܙܘܡܐ ܒܣ، ܝܥܢܝ ܩܕ ܩܘܪܕܝܐ ܠܐܟܐ ܥܒܝܕܐ ܝܠܗ خيانة ܓܘ ܐܬܪܐ. ܫܩܝܠܐ ܠܡܢܕܝܢ̈ܐ ܠܐ ܝܢܐ ܕܗܘ. ܘܗܠܐ ܒܥܝ ܫܩܠ ܡܢܕܝܢ̈ܐ ܐܚܪ̈ܢܐ ܙܐ، ܕܘܟܢ̈ܐ ܐܚܪ̈ܢܐ. ܐܡܝܪܝ ܐܝܬ ܠܝ ܚܕܐ ܐܚܪܬܐ. ܐܡܝܪܝ ܩܡܘ ܚܕܟܡܐ ܐܬܪ̈ܘܬܐ ܕܝܘܪܘܦ ܚܕ ܦܪܝܫܐܝܬ ܐܢܐ ܒܥܝܢ ܐܗܐ ܡܢܕܝ ܡܝܩܪ̈ܐ ܐܬܪ̈ܘܬܐ ܕܝܢܐ ܠܐܟܐ ܐܕܝܐ ܩܝܘܡ̈ܐ ܕܝܠܗ European Parliament، European Commission، ܕܝܘܪܘܦ ܝܢܐ، ܘܐܗܐ ܕܐܗܐ ܐܬܪܐ ܕܝܠܗ ܡܘܪܝܙܐ ܗܘܐ ܡܢܕܝ ܗܘܐ ܒܣܝܡܐ. ܐܡܝܪܝ ܩܡܘܕܝ ܚܕ ܐܬܪ̈ܘܬܘܟܘܢ ܝܗܒܐ ܙܘܙ̈ܐ ܩܐ ܡܫܝܚܝ̈ܐ؟ ܒܢܝ ܥܘܡܪܐ، ܒܢܝ ܦܠܢ. ܐܢܐ ܐܬܪ̈ܘܬܐ ܕܢܐܬܘ ܝܢܐ ܝܐ ܕEuropean Union. ܕܡܓܕ ܐܢܐ ܐܬܪ̈ܘܬܐ ܠܐ ܝܘܚ ܒܚܙܝܐ، ܓܘ ܕܐܢܐ ܐܬܪ̈ܘܬܐ ܐܢܐ search ܥܒܕ ܠܝ، ܗܝܟ ܥܕܢܬܐ ܓܘ ܦܪܠܡܢ ܠܝܬ ܗܘܐ ܗܕܟܐ ܕܪܫܐ ܩܕ ܝܗܒܝ ܙܘܙ̈ܐ ܩܐ ܡܫܝܚܝ̈ܐ ܓܘ ܥܝܪܩ. ܐܡܝܪܗ، ܘܡܘ ܝܠܗ ܚܪܒܐ ܒܕܐܗܐ ܡܢܕܝ؟ ܗܘ ܕܥܝܪܩ ܐܡܪ ܠܗ، ܗܐ؟ ܐܢ ܐܢܐ ܐܬܪ̈ܘܬܐ ܒܥܝ ܝܗܒܝ ܙܘܙ̈ܐ ܩܐ ܕܝܘܟܘܢ، ܝܥܢܝ ܠܐܟܐ ܓܘ ܥܝܪܩ؟ ܐܡܝܪܗ ܠܐ، ܠܐ ܝܠܗ ܕܝܠܗ ܚܪܒܐ. ܠܐ ܝܗܘܐ ܙܘܙ̈ܐ ܕܐܢܝ. ܘܬܘܪܟܝܐ، ܐܬ ܩܕܠܗ ܡܘܪܡܐ ܒܚܙܝܐ ܝܢܐ ܐܝܢ ܕܘܠ ܫܝ ܩܕܠܗ ܡܘܪܡܐ ܠܗ، ܝܥܢܝ ܡܝ ܡܫܡܐ ܡܝܟܐ ܝܠܗ ܝܐ ܒܐܬܝܐ. ܐܡܝܪܗ ܐܢܐ ܙܘܙ̈ܐ ܡܢܘܟܘܢ ܝܢܐ ܥܝܪܩ، ܡܢܘܟܘܢ ܡܢ ܩܘܪܕܝܐ. ܩܐ ܕܐܢܝ ܐܬܪ̈ܘܬܐ ܕܥܒܕܝܬܘܢ ܡܡܠܠܐ ܡܢܗ، ܦܪܝܫܐܝܬ ܐܬܪܐ ܕܗܢܓܪܝܐ. ܡܓܪ. ܡܓܪ. ܓܘ ܦܪܠܡܢ ܥܒܝܕܐ ܝܢܐ ܗܕܟܐ pass ܗܕܟܐ bill. ܠܝܬ. ܗܝܟ political party ܠܐ ܝܠܗ ܣܢܝܕܗ. ܡܢܝ ܗܘܐ ܙܘܙ̈ܐ ܝܗܒܐ؟ ܩܘܪܕܝܐ، ܕܐܝܬ ܠܗܘܢ ܬܡܐ ܐܢܫ̈ܐ، ܘܐܝܬ ܗܘܐ ܠܗܘܢ ܓܘ ܐܘܣܬܪܝܐ ܙܐ، ܓܘܪܒܐ ܝܢܐ ܓܘ ܐܘܣܬܪܝܐ ܙܐ. ܩܕ ܙܘܙ̈ܐ ܝܗܒܝ ܩܐ ܐܬܘܪ̈ܝܐ ܬܡܐ، ܐܝܢܐ ܐܡܪܝܬܘܢ ܩܐ ܕܐܢܝ ܐܬܘܪ̈ܝܐ ܩܕ ܚܙܝܡܘܢ ܓܘ ܟܘܪܕܣܬܢ ܟܡܐ ܨܦܝܝ ܝܠܗ، ܩܘܪܕܝܐ ܟܡܐ ܨܦܝܝ ܝܢܐ، ܘܐܢܝ ܐܬܘܪ̈ܝܐ ܚܫܒܝ ܩܕ ܚܙ ܡܓܕ ܐܬܪܐ ܕܡܓܪ ܕܘܠܗ ܗܝܘܪ ܠܢ، ܐܬܪܐ ܕܐܘܣܬܪܝܐ ܩܕ ܗܕܟܐ ܠܐ ܝܠܗ. ܘܕEuropean Commission ܐܡܝܪܗ، is that true؟ ܐܡܝܪܗ ܗܝ. ܩܘܪܕܝܐ. ܐܘ ܙܘܙ̈ܐ ܕܐܢܝ، ܐܘ ܙܘܙ̈ܐ ܕܝܢ، ܕܡܐ ܕܝܢ، ܡܢ ܙܘܙ̈ܐ ܕܝܢ ܝܗܒܐ ܩܐ ܕܐܢܝ ܐܬܪ̈ܘܬܐ. ܩܕ ܥܒܕܘܢ ܗܕܟܐ، ܩܕ ܐܝܢܐ ܠܐ ܐܡܪܝܬܘܢ ܐܚܢܢ ܐܗܐ ܫܘܠܐ ܥܒܕܚ. ܐܗܐ ܝܠܗ crime. ܩܕ ܗܐ ܩܘܝܬܢ، ܩܕ ܐܢܝ ܐܬܘܪ̈ܝܐ ܕܝܢܐ ܓܘ ܥܝܪܩ، ܠܐ ܩܝܡܝ ܗܡܙܡܝ ܙܘܕܐ ܘܛܠܒܝ، ܬܢܝ ܚܙܝܡܘܢ ܠܗ ܕܘܠܗ ܒܡܓܪܣܬܢ ܗܝܘܪܢ، ܒܢܝ ܠܢ ܦܠܢ ܥܘܡܪܐ ܘܒܢܝ ܠܢ ܦܠܢ ܥܘܡܪܐ، ܘܕܘܢܐ ܫܬܘܩܘܢ ܝܥܢܝ، ܘܟܘܪܕܣܬܢ ܨܦܝܝ ܝܠܗ ܘܚܘܟܡܐ ܨܦܝܝ ܝܠܗ. ܡܢܕܝ ܐܢܐ ܛܠܝܬ̈ܐ ܠܐ ܥܒܪܝ ܟܣ ܕܝܢ، ܡܢ ܐܚܢܢ ܡܢ ܕܗܝ ܡܚܠܬܐ ܕܝܢ ܠܐ ܥܒܪܝ ܐܢܐ. ܗܠ ܙܐ ܚܕ crime ܕܝܢ ܥܒܕ ܠܘܟ ܡܢ ܥܝܪܩ ܒܫܒܩܐ ܕܐܢܝ ܡܢܕܝܢ̈ܐ ܡܚܠܘܛܐ ܕܐܢܝ ܐܬܪ̈ܘܬܐ. ܐܕܝܐ ܐܡܘܪ ܠܝ، ܐܡܪܝ، ܡܕܥܪܝܬܘܢ ܠܗ ܕܗܘܟ، ܝܠܗ ܡܫܬܐܠܢܘܬܐ ܕܥܝܪܩ. ܫܩܠܝܬܘܢ ܠܗ ܡܢ ܩܘܪܕܝܐ ܒܝܗܒܝܬܘܢ ܠܗ ܩܐ ܐܬܘܪ̈ܝܐ؟ ܠܐ. ܝܠܗ ܗܩܘܝܬܢ. ܐܬܪܝ ܐܡܪܝ، ܠܐ ܡܢܫܝܬܘܢ. ܐܚܢܢ ܒܛܠܒܐ ܓܘ ܐܪ̈ܥܬܐ ܬܫܥܝܬܢܝ̈ܐ ܕܓܢܢ. ܝܣܪܝܠ، ܐܘܦ ܐܢܝ ܝܗܘܘ ܓܘ ܓܠܘܬܐ. ܫܩܠ ܠܗܘܢ ܐܬܪܝܗܝ، ܝܣܪܝܠ ܝܗܘܐ ܐܪܥܐ ܕܐܒܗ̈ܬܝܗܝ ܬܫܥܝܬܢܝܐ. ܦܠܣܛܝܢܝܐ ܠܐ ܝܗܘܐ ܡܪܐ ܕܐܪܥܐ. ܦܠܣܛܝܢܝܐ ܠܐ ܝܗܘܐ ܡܪܐ ܕܐܪܥܐ. ܐܝܢܐ ܚܟܘܡܐ ܝܗܘܐ ܥܪܒܝܐ ܪܒܐ ܥܕܢܐ. ܐܬܐ ܠܗ ܝܗܘܕܝܐ ܫܩܝܠܐ ܠܗ ܡܢܗ. ܕܘܙ، ܐܕܝܐ ܛܠܒܐ ܝܢܐ ܐܢܝ ܩܕ ܠܐ ܝܗܘܐ ܡܪܐ ܕܐܪܥܐ ܦܠܣܛܝܢܝܐ ܩܕ ܝܗܘܕܝܐ ܝܗܒܝ ܠܗܘܢ رام الله ܘܕܘܟܢ̈ܐ ܐܚܪ̈ܢܐ. ܘܝܗܒܐ ܝܢܐ. ܐܝܢܐ ܐܢܐ ܐܬܘܪܝܐ ܩܨܬܝ different ܝܠܗ. ܦܪܝܫܬܐ ܝܠܗ. ܗܠܐ ܐܢܝ ܕܘܢܐ ܚܟܘܡܐ ܐܢ ܠܝܬܘܢ ܡܪܐ ܕܐܪܥܐ ܬܫܥܝܬܢܐܝܬ، ܘܐܢܐ ܕܘܢ ܒܓܒܝܐ. ܡܪܐ ܕܐܪܥܐ ܕܝܠܗ ܒܓܒܝܐ ܩܕ ܚܕ ܣܗܡܐ ܕܐܪܥܐ ܫܩܠ ܠܗ. ܕܐܟܝ ܝܬܘܢ ܩܒܘܠܐ ܡܢܕܝ؟ ܘܕܐܟܝ ܝܬܘܢ ܥܒܝܕܐ فدرالية ܗܕܟܐ؟ ܚܪܬܐ ܬܘܪܟܝܐ ܗܕܟܐ ܥܒܕ ܠܗ note، ܝܥܢܝ ܐܝܕܘ ܡܪܡܢܝ ܡܥܢܝܐ ܩܕ ܥܒܪ، ܘܗܢܐ ܐܘ ܕܝܗܘܐ ܡܪܝ ܝܘܙܦ ܓܡܥܬܐ ܐܡܪ yes، ܦܩܕ ܩܐ ܕܝܝ ܡܣܝ ܝܠܕܐ ܦܪܩ ܠܘܟ، ܐܡܪ yes. ܐܡܪܝ ܐܚܢܢ ܥܠܢ ܗܘܝܬܐ ܝܠܗ ܚܝܢܬܘܬܐ. ܘܚܟܡܐ ܕܥܝܪܩ ܘܩܘܪܕܝܐ، ܐܗܐ ܚܘܒܐ ܕܒܝܠܝܗܝ ܕܐܟܝ ܒܪܝ ܠܗ ܠܚܫܒܘܢܝܐ ܕܝܢ؟ ܩܡܘ ܐܚܢܢ ܗܕܟܐ ܚܪܒܚ ܗܘܐ؟ ܘܬܘܪܟܝܐ ܐܡܝܪܗ، ܠܐܟܐ ܒܚܙܝܐ ܝܘܢ ܡܝܩܪܐ ܝܠܕܐ، ܚܡܫܐ ܓܘܠ̈ܐ ܡܚܝ ܠܗ ܩܐ Syrian plight، ܘܗܠ ܠܐ ܝܘܢ ܒܚܙܝܐ ܥܝܪܩ ܐܝܬܠܘܟܘܢ ܚܕ ܓܘܘܒ ܡܠܝܢܐ ܩܐ ܕܐܗܐ ܡܢܕܝ. ܥܝܪܩ ܠܝܬ ܠܗ ܓܘܘܒ ܩܐ ܕܐܗܐ ܡܢܕܝ. ܐܘ European Parliament، ܐܘ European Commission ܓܢܝܗܝ ܙܐ ܝܥܢܝ ܐܡܝܪܗܘܢ same ܩܐ ܥܝܪܩ. Please consider ܥܒܕܘ ܠܗ Syrian plight، ܣܒܒ ܐܕܝܐ ܟܠܢ 27 countries of the European Parliament ܝܘܚ ܥܠ ܕܐܗܐ ܡܛܠܒܐ ܕܐܗܐ ܐܢܫܐ. ܐܗܐ ܛܠܒܐ ܠܐ ܝܠܗ ܡܛܠܒܬܗ، ܡܪܝ ܐܢܐ ܠܐ ܛܠܒܬܐ ܕܝܝ. ܦܫܐ ܩܕܡܝܐ ܬܒܝܠܝܐ ܦܪܩ ܠܗ، ܐܚܪܬ ܗܘܐ ܠܗ ܩܘܠܐ ܩܬܢ ܝܗܒܐ. ܣܦܪ ܠܢ ܠܕܐܢܝ ܩܘܠܐ، ܘܛܠܝܒܐ ܠܢ، ܘܟܬܝܒܐ ܠܢ، ܣܘܪܬܢܐ ܠܢ، ܡܬܢܐ ܠܕܗܘܟ، ܘܚܕ ܣܗܡܐ ܕܢܝܢܘܐ. ܦܝܫܬܐ reject ܗܘܝܬܐ. ܘܦܛܪܝܪܟܐ ܕܝܢ ܡܪܝ ܐܝܫܝ ܫܡܥܘܢ ܣܝܡܘܢ، the late، ܡܘܢܝܚܐ ܝܠܗ ܐܘܢ ܡܣܟܢܐ، ܗܘܐ ܠܗ ܒܪܚܛܐ League of Nations ܘܫܘܠܐ، ܘܦܝܫܬܐ ܣܘܪܓܢ ܗܘܝܐ، ܥܒܝܕܐ. ܥܠ ܕܐܗܐ ܟܠܗ، ܐܚܢܢ ܕܡܐ ܝܗܒܚ، ܦܪܝܡܐ ܝܬܘܢ ܡܢܢ، ܩܛܝܠܐ ܝܬܘܢ ܡܢܢ. ܘܙܠܝܡܐ ܝܬܘܢ ܥܠܢ ܡܢ 1921 ܗܠ ܐܕܝܐ. ܚܘܬ ܒܝܕܩ ܕܥܝܪܩ. ܚܘܬ ܕܐܝܐ ܐܬܘܟܘܢ. ܘܗܕܐ ܚܝܠܐ ܥܠܢ ܩܕ ܐܚܢܢ ܬܩܒܠܚ ܠܘܟܘܢ. ܘbrainwash ܥܒܝܕܐ ܝܬܘܢ ܪܒܐ Syrians. ܡܢܕܝ ܛܠܒܬܐ ܕܝܢ ܓܪܓ ܦܝܫܐ ܬܘܡܡܬܐ. ܐܚܢܢ ܠܐ ܝܘܚ ܒܛܠܒܐ ܠܟܠܗ ܥܝܪܩ، ܘܠܐ ܝܘܚ ܒܛܠܒܐ ܕܫܠܦܚ ܠܗ ܥܝܪܩ. ܩܪܒܐ ܬܒܝܠܝܐ ܩܕܡܝܐ ܩܕ ܫܬܐܣܚ ܗܘܐ ܟܠܗ ܗܘܚ ܗܘܐ ܡܘܝܕܠܐ. ܐܕܝܬܪܝ، genocide ܥܒܝܕܐ ܝܬܘܢ ܥܠܢ ܓܘ ܣܝܡܝܠܐ. ܐܚܢܢ ܠܐ ܝܘܚ ܗܘܐ ܡܢ ܠܫܢܘܟܘܢ، ܐܚܢܢ ܠܐ ܝܘܚ ܗܘܐ ܥܪܒܝܐ ܝܐ ܩܘܪܕܝܐ. ܐܦܢ ܩܛܠܝܬܘܢ ܗܘܐ ܓܘ ܟܠ ܡܬܐ، ܠܐ ܝܢܐ 100 ܓܘ ܚܕ ܡܬܐ ܩܛܠܝܬܘܢ ܗܘܐ ܐܚܟܝ 10، ܐܝ genocide ܝܠܗ. ܣܒܒ ܐܚܢܢ ܠܐ ܝܘܚ ܥܪܒܝܐ. ܥܒܝܪܐ ܝܬܘܢ ܓܘ ܒܝܬܐ ܕܚܕ ܐܚܪܢܐ، ܚܕ ܡܠܬ ܐܚܪܬܐ، ܩܛܝܠܐ ܡܢܝܗܝ. ܡܘ ܗܩܘܝܬܐ؟ ܐܝܬܐ، ܐܝܬ ܥܝܪܩ، ܐܝ ܒܟܬܐ ܥܒܪܗ ܦܐܝ ܟܕ ܗܡܙܡ ܠܗ ܐܡܝܪܗ ܐܚܢܢ ܩܐ ܗܕܟ ܥܒܝܕܚ communication ܡܢ ܐܠܝܣ ܝܠܕܐ ܣܒܒ ܗܡܙܘܡܐ ܝܠܗ ܡܢ ܕܐܢܐ، ܗܘܝ ܒܣܝܡܐ ܝܢܐ president ܕܘܢܝܐ ܡܕܘܝܢܐ ܩܬܢ ܡܢ ܝܘܪܘܦ ܕܘܟܢ̈ܐ ܐܚܪ̈ܢܐ. ܐܝܢܐ ܒܥܝܚ ܐܚܢܢ continue ܥܒܕܚ ܠܗ ܩܨܬ ܘܡܣܩܚ ܠܗ ܠܚܕ level ܒܘܫ ܥܠܘܠ. ܩܐ ܚܪܬܐ ܟܕ ܩܡ ܚܬܡ ܠܗ ܡܢܕܝ ܐܡܝܪܗ ܗܘܝܬܘܢ ܒܣܝܡܐ ܟܠܘܟܘܢ، ܘܒܣܝܡܐ ܩܐ سفير ܬܘܪܟܝܐ. ܐܡܝܪܗ ܐܢܐ ܟܠ ܐܝ ܗܡܙܡܬܐ ܛܠܒܢ ܩܕ ܐܝܐ recording ܦܝܫܐ ܝܗܒܠܬܐ ܩܬܢ. ܐܢܝ ܐܡܝܪܗܘܢ ܒܬܢܚ ܠܘܟ ܝܢ ܒܝܗܒܚ ܠܗ ܩܕ ܝܗܒܠܗ ܩܐ ܐܪܕܘܓܢ، ܝܥܢܝ ܚܘܟܡܐ ܕparliament ܬܘܪܟܝܐ ܙܐ ܫܡܥܝ ܠܗ. ܐܡܝܪܗ ܐܢܐ ܫܩܠ ܠܝ notes، ܐܢܐ ܡܕܥܝܢܐ ܩܐ ܚܘܟܡܢ ܩܕ Assyrians ܕܡܓܕ ܕܘܙ ܝܠܗ، ܠܐ ܝܢܐ ܦܝܫܐ ܝܗܒܐ ܗܩܘܝܬܐ ܓܘ ܕܗܝ ܦܠܝܬܐ ܗܘܝܠܗ ܓܘ ܥܝܪܩ. ܒܬܪ 2003، ܐܘܦ ܙܐ 1921. ܐܗܐ fact ܝܠܗ ܐܡܝܪܗ. ܢܡܬܝ ܪܒܐ ܚܕܝ ܠܝ ܕܗܘܡܙܡ ܠܝ ܐܗܐ ܚܘܪܙܐ، ܡܕܪܐ ܕܪܢ ܒܢܡܬܝ ܠܕܐܗܐ ܩܨܬ. ܟܠ ܡܢܕܝ ܝܠܗ impossible، ܟܡܐ ܒܝܢ impossible، ܠܐ ܝܠܗ ܡܬܗܘܝܢܐ ܕܗܘܐ. ܟܡܐ ܕܠܐ ܝܠܗ ܦܝܫܐ ܡܘܟܡܠܐ، ܗܠ ܕܦܐܫ ܡܘܟܡܠܐ. ܐܟܐ ܟܠܢ، ܟܠ ܡܠܬ ܗܕܟܐ ܝܠܗ. ܐܢܐ ܒܚܫܒܢ ܫܘܬܐܣ̈ܐ ܕܝܗܘܐ ܩܪܝܐ ܓܢܝܗܝ ܫܘܬܐܣ̈ܐ ܓܘ ܕܐܢܝ ܫܢ̈ܐ ܫܢ̈ܐ ܥܒܝܪ̈ܐ، ܓܪܓ ܐܙܠܝ ܗܡܫܐ ܛܫܝ ܓܢܝܗܝ ܓܘ ܚܫܟܐ. ܕܐܟܝ ܝܢܐ ܠܡܨܝܐ ܦܝܫܝ ܥܘܠܕܝܐ ܒܚܕܟܡܐ ܐܬܘܪ̈ܝܐ، ܘܐܕܠܗ ܓܢܗ ܕܟܬܘܪ̈ܐ ܝܠܝܦ̈ܐ ܘܚܝܠܐ ܘܐܢܝ ܩܕ ܣܦܝܩ̈ܐ. ܠܐ ܝܕܥܝ ܗܘܘ ܛܠܒܬܐ ܐܝܟܐ ܝܗܘܐ. ܐܝ ܛܠܒܬܐ ܕܩܪܒܐ ܬܝܒܐ ܝܠܗ ܩܕܡܝܐ ܠܝܬ ܐܝܟ ܕܝܗ ܚܝܠܢܬܐ. ܘܠܝܬ ܐܝܟ ܕܝܗ ܩܕ ܒܕܡܐ ܦܝܫܬܐ ܡܙܝܓܬܐ ܘܫܪܪܬܐ، ܓܪܓ ܦܝܫܐ ܡܘܟܡܠܬܐ. ܐܗܐ ܝܠܗ ܛܠܒܬܐ ܕܥܡܐ ܐܬܘܪܝܐ. ܐܗܐ ܝܠܗ ܩܠܐ ܕܟܠ ܚܕ ܐܬܘܪܝܐ. ܠܐ ܙܕܥܝܬܘܢ، ܟܠܝܬܘܢ ܥܡܢ. ܐܢܐ ܚܕ ܓܗܐ ܒܢܡܬܝ ܥܒܕܢ ܪܒܐ ܗܡܙܡܝܬ̈ܝ، distract ܥܒܕܢ ܚܕ ܕܘܟܢ̈ܐ ܐܚܪ̈ܢܐ. ܐܝܢܐ ܐܠܝܣ ܝܠܕܐ، ܡܪܝ ܓܘܟܘܢ ܟܠܝܐ ܝܠܗ ܠܕܐܝܢ، ܘܗܠ ܦܝܫܐ ܡܘܟܡܠܬܐ ܒܢܡܬܝ. ܠܐ ܐܝܟ ܕܐܢܝ ܕܝܢܐ ܓܘ ܓܝܒܬܘܟܘܢ، ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܠܐ ܝܢܐ ܡܢ ܚܦܐ، ܫܢ̈ܐ ܫܢ̈ܐ ܒܓܢܒܘܬܐ. ܚܕܝ ܠܝ ܕܗܡܙܡ ܠܝ ܥܡܘܟܘܢ ܒܢܡܬܝ. ܗܠܒܬ ܟܠܗ ܒܢܡܬܝ ܠܐ ܡܨܢ ܗܡܙܡܢ ܚܣ ܒܣ ܡܢܕܝܢ̈ܐ ܗܘܝܢܐ ܬܡܐ، ܘܒܬ ܗܘܝ ܓܡܥܝܬ̈ܐ ܐܚܪ̈ܢܐ. ܓܡܥܝܬ̈ܐ ܐܚܪ̈ܢܐ ܒܬ ܗܘܝ physical. ܝܥܢܝ ܕܗܘܚ ܦܬܐ ܓܘ ܦܬܐ. ܗܘܝܐ ܒܣܝܡܬܐ عراق ܩܕ ܒܛܠܒܐ ܝܠܗ ܗܕܟܐ ܓܡܥܝܬ̈ܐ. ܘܐܚܢܢ ܓܪܓ ܗܘܚ ܕܝܦܠܘܡܛܝ̈ܐ ܒܢܡܬܝ، ܡܟܝܟ̈ܐ. ܩܘܪܒܢܘܟܘܢ ܪܓܘܟܘܢ ܐܠܝܣ ܝܠܕܐ ܒܢܡܬܝ، ܗܠ ܚܘܪܙܐ ܒܬ ܗܘܐ ܠܗ ܫܒܩܢܘܟ ܫܠܡܐ ܘܦܘܫܘܢ ܒܫܝܢܐ.